ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܐܬܘܪܝܬܐ. ܡܫܪܐ ܟܘܪܣ ܬܪܝܢܐ، ܐܝܬܠܢ ܦܣܘܩܐ ܬܡܝܢܝܐ، ܬܡܡܬܐ ܕܕܪܫܐ ܬܪܝܢܐ، ܐܢܐ ܙܘܝܬܐ ܒܬܠܬܐ. ܕܝܗ ܡܐ ܒܫܩܠܚ؟ ܒܫܩܠܚ ܦܚܡܐ ܡܬܠܬܝܐ ܠܙܘܝܬܐ، sine، cosine ܘtan. ܡܐ ܐܝܡܢ ܕܝܗܒܠܢ ܢܘܩܙܐ ܢܦܠ ܥܠ ܐܠܥܐ ܫܘܠܡܝܐ ܓܘ ܐܝܟܢܝܘܬܐ ܫܘܚܬܢܝܬܐ. ܕܐܟܝ ܝܠܗ ܐܘܐ؟ ܐܝܬܠܢ ܐܘܐ ܐܠܥܐ ܩܕܡܝܐ، ܐܘܐ ܐܠܥܐ ܫܘܠܡܝܐ، ܚܕ ܢܘܩܙܐ ܢܦܠ ܪܫܐ ܕܝܗ ܝܠܗ P X Y. ܐܘܐ ܢܘܩܙܐ، ܟܡܐ ܝܠܗ ܚܝܫܐ X؟ ܡܢ ܗܕܟ ܟܬܒ ܠܝ X. ܟܡܐ ܝܠܗ ܣܝܩܐ؟ Y. ܪܚܩܘܬܐ ܒܝܢ ܕܗܘ ܢܘܩܙܐ ܠܕܗܘ ܢܘܩܙܐ ܫܪܫܝܐ ܝܠܗ ܡܐ، ܝܥܢܝ ܓܪܝܫ ܕܙܘܝܬܐ، ܝܠܗ ܡܐ؟ ܐܟܐ ܗܝܠܢ ܦܝܫܐ R. ܟܠ ܕܐܢܐ ܫܩܠܐ ܪܚܩܘܬܐ ܒܝܢ ܕܗܘ ܠܐܟܐ ܟܡܐ ܦܠܛܐ ܠܢ؟ R. ܐܟܐ ܐܝܬܠܢ ܦܝܫܐ ܠܢ ܕܝܗ ܐܝ ܙܘܝܬܐ. ܦܠܛܐ ܠܢ ܬܠܬܐ ܩܢܘܢ̈ܐ. ܡܐ؟ ܒܐܘܪܚܐ ܕܪܡܙܐ. ܦܠܛܝ ܠܢ ܩܢܘܢ̈ܐ، ܚܙܘ ܕܐܟܝ ܡܬܠܬܐ ܐܝܬܠܗ ܙܩܝܦܐ. ܦܐܫ ܠܢ sine ܕܐܝ ܙܘܝܬܐ. ܦܐܫ ܡܐ؟ Y ܒܪܫ R. Y ܒܪܫ R. ܠܐ ܕܪܟܝܬܘܢ ܠܗ. Sine، ܡܕܡ ܦܝܫܠܗ ܡܬܠܬܐ، ܦܝܫ Y ܒܪܫ R. ܗܕܟ cosine ܙܘܝܬܐ ܝܠܗ ܒܪܩܘܒܠܝܐ ܪܫ ܝܬܪܐ. ܐܝܕܢ X ܪܫ R. ܐܝܬܠܢ ܚܕ ܩܢܘܢ ܐܚܪܢܐ، tan theta ܦܝܫܐ ܒܪܩܘܒܠܝܐ ܪܫ ܘܘ. ܐܝܕܢ Y ܪܫ X. ܐܢܐ ܬܠܬܐ ܩܢܘܢ̈ܐ. ܡܐ ܐܚܪܢܐ ܒܣܢܩܚ؟ ܚܕ ܩܢܘܢ ܐܚܪܢܐ ܝܠܗ X ܡܪܒܥܐ، ܩܢܘܢ ܦܝܬܓܘܪܣ، X ܡܪܒܥܐ ܝܬܝܪ Y ܡܪܒܥܐ ܫܘܝ R ܡܪܒܥܐ. ܐܘܐ ܐܝܡܢ ܦܝܕܐ ܠܢ؟ ܐܢ ܬܪܝ ܡܢܝܗܝ ܗܘܐ ܠܢ، ܚܕ ܡܢܝܗܝ ܠܐ ܗܘܐ ܠܢ. ܐܢ R ܠܐ ܗܘܐ ܠܢ، ܐܢܐ ܬܪܝ ܡܓܡܥܚ ܠܗܝ. ܐܢ ܐܘܐ ܠܐ ܗܘܐ ܠܢ، ܐܢܐ ܬܪܝ ܐܘ ܢܒܠܚ ܠܬܡܐ. ܝܥܢܝ ܡܐ؟ ܐܘ ܩܢܘܢ ܝܠܗ ܝܢ ܡܫܟܚܬܐ ܕX، ܝܢ ܡܫܟܚܬܐ ܕY، ܝܢ ܡܫܟܚܬܐ ܕR. ܐܢܐ ܬܠܬܐ ܐܪܒܥܐ ܩܢܘܢ. ܕܝܗ، ܐܢ ܫܩܠܚ ܛܘܦܣܐ، ܛܘܦܣܐ ܡܠ ܡܪܐ، ܗܘܠ ܡܪܐ، ܢܦܠ ܢܘܩܙܐ 3 ܒܓܠܘܙܐ 5 ܥܠ ܐܠܥܐ ܫܘܠܡܝܐ ܠܙܘܝܬܐ ܬܝܬܐ ܓܘ ܐܝܟܢܝܘܬܐ ܡܫܘܚܬܢܝܬܐ، ܚܫܒܢ ܦܚܡܘܝܬܐ ܡܬܠܬܝܐ، ܝܥܢܝ sine ܘcosine ܘtan، ܩܐ ܕܗܘ ܢܘܩܙܐ. ܐܝܟܐ ܐܝܬܠܢ ܓܠܘܙܐ 3، sorry، 3 ܓܠܘܙܐ 5. ܐܢ ܐܬܢ ܫܩܠܢ ܐܝܟܐ ܝܠܗ ܢܦܠܐ؟ ܐܘ ܐܠܥܐ ܩܕܡܝܐ، ܐܠܥܐ ܫܘܠܡܝܐ ܐܝܟܐ ܝܠܗ ܢܦܠܐ؟ ܢܘܩܙܐ 3 ܒܓܠܘܙܐ 5. X 1، Y 2، sorry، X 1، 2، 3. ܘܓܠܘܙܐ 5، ܓܠܘܙܐ 1، ܓܠܘܙܐ 2، ܓܠܘܙܐ 3، ܓܠܘܙܐ 4، ܓܠܘܙܐ 5. ܐܝܕܢ ܢܘܩܙܐ ܕܝܢ ܐܝܟܐ ܝܠܗ ܢܦܠܐ؟ ܓܠܘܙܐ 3، ܝܥܢܝ 3 ܒܓܠܘܙܐ 5، ܐܘ P 3 ܒܓܠܘܙܐ 5، ܗܘ ܝܠܗ ܢܦܠܐ ܓܘ ܪܘܒܥܐ ܪܒܝܥܝܐ. ܐܝܕܢ ܐܝܐ ܝܠܗ ܙܘܝܬܐ ܕܝܢ. ܡܐܟܐ ܗܠ ܠܐܟܐ ܐܝܟܢܝܘܬܐ ܡܫܘܚܬܢܝܬܐ. ܐܢܐ ܡܐ ܡܦܠܛܢ؟ ܡܦܠܛܢ ܡܐ؟ ܥܒܕܢ ܡܬܠܬܐ، ܥܒܕܢ ܡܬܠܬܐ، ܦܐܫ ܐܘ ܚܕ ܡܬܠ، ܐܘ ܚܕ ܚܛܐ، ܐܘܐ ܬܪܝ ܚܛ̈ܐ، ܐܘܐ ܬܠܬܐ ܐܠܥ̈ܐ، ܬܠܬܐ ܚܛ̈ܐ، ܬܠܬܐ ܐܠܥ̈ܐ. ܡܐܟܐ ܗܠ ܠܐܟܐ ܟܡܐ ܝܠܗ؟ ܓܠܘܙܐ 5، ܝܥܢܝ ܚܡܫܐ ܚܕܝܘܬ̈ܐ. ܡܐܟܐ ܗܠ ܠܐܟܐ ܬܠܬܐ. ܡܐܟܐ ܗܠ ܠܐܟܐ ܟܠܗ ܥܕܢܐ R ܓܪܓ ܗܘܐ ܣܝܘܡܐ. ܕܐܟܝ ܡܦܠܛܢ R؟ ܩܢܘܢ ܦܝܬܓܘܪܣ. ܕܐܟܝ ܝܠܗ؟ ܩܡ ܕܡܦܠܛܚ sine ܘcosine tan، ܣܒܒ ܗܘ ܣܢܝܩܐ ܡܫܟܚܬܐ ܕsine ܘcosine tan ܗܘ ܣܢܝܩܐ X ܘY ܘR ܗܘܐ ܠܢ. ܕܝܗ ܐܘܐ ܐܝܬܠܝ X، ܐܝ ܦܝܫܐ X ܫܘܝ 3، Y ܫܘܝ ܓܠܘܙܐ 5. ܐܝܕܢ ܐܝ ܡܚܪܢܐ ܐܝܬܠܝ ܦܝܫܐ، ܐܝܬܠܝ ܦܝܫܐ، ܓܪܓ ܗܘܐ ܠܝ R. ܐܘܐ ܝܠܗ R ܒܪܩܘܒܠ ܕ9. ܐܝܕܢ ܕܐܟܝ ܡܦܠܛܢ ܡܢ ܕܐܘܐ ܩܢܘܢ؟ ܕܐܡܪܚ X ܡܪܒܥܐ ܝܬܝܪ Y ܡܪܒܥܐ ܫܘܝ R ܡܪܒܥܐ. x مربع ܦܝܫܐ 3 مربع ܝܬܝܪ. ܓܠܘܙܐ 5 مربع ܫܘܝ r مربع. ܐܘܐ 9 ܝܬܝܪ 25 ܫܘܝ r مربع. 34 ܫܘܝ r مربع. ܐܢܐ ܣܢܝܩܐ ܒܣ r. إذن ܦܝܫ ܟܡܐ؟ ܥܩܪܐ ܕ34. إذن r ܦܐܫ ܥܩܪܐ ܕ34. ܐܘܐ r ܦܠܛ ܠܗ ܙܐ ܟܠܗ ܕܐܢܝ ܣܝܘܡܐ. ܐܘܐ x ܐܡ ܗܘܐ ܠܢ، y ܐܡ ܗܘܐ ܠܢ، r ܐܡ ܗܘܐ ܠܢ، ܚܠܨ ܠܝ. ܛܒܩܢ sine، cosine، tan. ܬܕܟ ܐܝܡܐ قانون sine. ܐܡܪܢ sine theta ܝܠܗ y ܪܫ r. ܦܐܫ y ܟܡܐ؟ ܓܠܘܙܐ 5 ܪܫ r ܥܩܪܐ ܕ34. ܐܝܐ. ܓܠܘܙܐ 5 ܪܫ ܥܩܪܐ ܕ34 ܠܐ ܒܪܝܐ ܬܚܬܝܐ ܗܘ ܨܘܪܬܐ ܒܘܫ ܦܫܝܛܬܐ، ܠܐ ܒܪܝܐ ܥܩܪܐ ܗܘ ܚܘܬ ܬܒܪܐ، ܦܐܢ ܗܘ ܥܩܪܐ ܚܘܬ ܬܒܪܐ ܓܪܓ ܡܐ ܦܪܩܢ ܡܢܗ ܕܝ ܕܐܟܝ، ܥܠܝܐ ܘܬܚܬܝܐ ܒܥܒܕܢ ܥܦ ܒܕܗܘ ܥܩܪܐ. ܦܝܫܐ ܓܠܘܙܐ 5 ܥܩܪܐ ܕ34 ܪܫ 34. ܐܘܐ sine. ܐܬܚ cosine، ܐܝܬ ܚܕ، ܬܪܝ، cosine theta ܝܠܗ x ܪܫ r، ܡܢ ܕܐܢܐ قوانين. x ܪܫ r. ܕܚܙܢ x ܟܡܐ ܐܝܬܠܝ؟ 3. r ܥܩܪܐ ܕ34، ܐܦ ܗܘ ܥܩܪܐ ܩܕ ܦܠܛܢ ܡܢ ܕܝܗ، 3 ܥܩܪܐ ܕ34 ܪܫ 34. ܐܚܪ ܡܢܕܝ ܕܐܝܬܠܢ tan. Tan theta ܝܠܗ y ܪܫ x، ܡܢ ܕܐܘܐ قانون. ܬܝܚ ܡܦܠܛܢ ܠܗ. ܒܪܩܘܒܠܝܐ ܪܫ ܫܒܒܐ، y ܪܫ x. ܬܕܟ ܐܡܪܚ ܦܝܫܐ y ܓܠܘܙܐ 5 ܪܫ x. ܦܝܫܐ ܓܠܘܙܐ 5 ܒܪܫ x. ܐܢܐ ܦܠܛ ܠܝ sine ܘcosine، tan. ܬܡܝܡܐ ܢܘܩܙܐ ܢܦܠ ܥܠ ܐܠܥܐ ܫܘܠܡܝܐ، ܙܘܝܬܐ ܓܘ ܐܝܟܢܘܬܐ ܫܘܚܬܢܝܬܐ. ܚܙܚ ܕܝܡܐ ܪܘܒܥܐ ܝܠܗ، ܚܙܚ x ܟܡܐ ܦܠܛܐ ܠܢ، ܚܙܚ y ܟܡܐ ܦܠܛܐ ܠܢ، r ܟܠܗ ܥܕܢܐ ܣܝܘܡܐ ܝܠܗ، ܘܡܕܡ x، y ܘr، ܐܢ r ܠܐ ܗܘܐ ܠܗ ܡܓܡܥܚ ܠܗ x، y، ܐܝܢܐ ܦܝܬܓܘܪܣ، ܦܠܛܐ ܠܢ r، ܘܚܪܬܐ ܡܛܒܩܢ قانون sine ܘcosine، tan، ܒܢܐ ܦܠܛܝ ܠܢ ܐܢܐ. ܕܝܐ ممكن ܝܗܒܠ ܫܘܐܠܐ، ܪܫܡܐ ܢܦܠ ܓܘ ܗܢܐ ܐܠܥܐ ܫܘܠܡܝܐ، ܝܥܢܝ ܝܗܒܠ ܫܘܐܠܐ ܪܘܒܥܐ ܕܢܦܠ ܓܘܗ ܐܠܥܐ ܫܘܠܡܝܐ ܙܘܝܬܐ، ܘܚܕ ܡܢ ܦܚܡܐ ܡܬܠܬܝܐ، ܝܢ sine، ܝܢ cosine، ܝܢ tan، ܘܛܠܒ ܡܐ ܐܢ ܐܚܪ̈ܢܐ. ܐܢ ܗܘܐ ܠܗ sine مثلا ܛܠܒ cosine ܘtan، ܐܢ ܗܘܐ ܠܗ tan ܛܠܒ sine ܘcosine ܘܗܕܟ. ܕܝܐ ܡܐܡܪܢ ممكن ܝܗܒܠ ܠܢ ܪܘܒܥܐ ܕܢܦܠ ܓܘܗ. فܒܐܝ حالة ܓܪܓ ܝܕܥܢ x، y ܟܠ ܪܘܒܥܐ ܕܐܟܝ ܝܗܘܐ. x، y ܟܠ ܪܘܒܥܐ ܕܐܟܝ ܝܠܗ. ܐܘܐ x ܣܝܘܡܐ، y ܣܝܘܡܐ. ܐܟܐ x ܓܠܘܙܐ، y ܓܠܘܙܐ. إذن ܪܘܒܥܐ ܩܕܡܝܐ، ܡܐ ܐܝܬܠܢ؟ x ܦܠܛ ܠܢ ܣܝܘܡܐ، y ܣܝܘܡܐ. ܐܟܐ ܪܘܒܥܐ ܬܪܝܢܐ ܐܝܬܠܢ x ܓܠܘܙܐ، y ܣܝܘܡܐ. ܪܘܒܥܐ ܬܠܝܬܝܐ x ܦܠܛ ܠܢ ܓܠܘܙܐ، y ܓܠܘܙܐ. ܪܘܒܥܐ ܪܒܝܥܝܐ x ܦܠܛ ܠܢ ܣܝܘܡܐ، y ܓܠܘܙܐ. ܐܢܐ ܐܪܒܥܐ ܪܘܒܥ̈ܐ ܓܪܓ ܝܕܥܚ ܠܗ ܟܠ ܚܕ ܡܢܝܗܝ x ܟܡܐ ܝܠܗ، y ܟܡܐ ܝܠܗ، ܐܢ ܣܝܘܡܐ ܝܠܗ ܝܕܥܐ ܕܝܢ ܝܢ ܓܠܘܙܐ. ܕܝܐ ܡܫܪܚ، ܗܢܐ ܫܩܠܚ ܛܘܦܣܐ ܪܫ ܕܗܘ، ܘܠܡܪܐ ܚܫܒܢ cosine ܘtan ܥܡ ܝܕܥܬܐ، ܙܘ cosine ܘtan ܛܠܒܐ، ܝܥܢܝ sine ܒܝܠܐ ܥܡ ܝܕܥܬܐ ܙܘܝܬܐ theta ܓܘ ܐܝܟܢܘܬܐ ܡܫܘܚܬܢܝܬܐ، ܘܐܠܥܐ ܫܘܠܡܝܐ ܢܦܠ ܓܘ ܪܘܒܥܐ ܬܠܝܬܝܐ، ܢܦܠ ܓܘ ܪܘܒܥܐ ܬܠܝܬܝܐ ܬܪܘܝ ܓܠܘܙ̈ܐ، ܢܦܠ ܓܘ ܪܘܒܥܐ ܬܠܝܬܝܐ ܬܪܘܝ ܓܠܘܙ̈ܐ، ܟܕ sine theta ܗܘܠ ܗܝܠܢ ܓܠܘܙܐ 4 ܪܫ 5. ܡܐ ܝܗܘܬܐ ܝܠܗ ܗܝܒܝܠܢ، ܗܘܠ ܡܪܐ ܢܦܠ ܓܘ ܪܘܒܥܐ ܬܠܝܬܝܐ، ܐܟܐ ܬܠܝܬܝܐ، ܘܡܐ ܐܚܪܢܐ ܝܠܗ ܗܝܒܝܠܢ، ܗܘܠ ܡܪܠܢ sine theta ܝܠܗ ܓܠܘܙܐ 4 ܪܫ 5 ܚܫܒܢ. ܓܠܘܙܐ 4 ܪܫ 5. ܘܐܚܢܝ ܡܐ ܦܠܛܚ؟ ܦܠܛܚ cosine theta ܘtan theta. ܩܢܘܢ ܕܝ cosine theta ܝܠܗ ܡܐ؟ Cosine theta ܝܠܗ x ܪܫ r ܘܐܚܪܢܐ y ܪܫ x. ܕܝܗ ܒܬ ܐܬܚ ܐܢܐ ܥܒܕܢܗ نفس ܕܗܘ ܩܢܘܢ، ܩܕ ܚܕ ܡܢܝܗܝ ܦܠܛ ܠܝ y ܘܚܕ ܡܢܝܗܝ ܦܠܛ ܠܝ r. إذن ܩܢܘܢ ܝܠܗ ܕܐܟܝ ܫܪܝܐ؟ ܩܢܘܢ ܝܠܗ sine theta ܝܠܗ y ܪܫ r. ܐܘܐ ܓܠܘܙܐ ܐܢ ܗܘܐ ܡܘܬܒܐ ܐܚܟܝ، ܐܢ ܗܘܐ ܡܘܬܒܐ ܐܚܟܝ ܓܠܘܙܐ، ܒܚܙܢ ܓܘ ܕܗܘ ܪܘܒܥܐ، ܪܘܒܥܐ ܬܠܝܬܝܐ، y ܕܐܟܝ ܗܘܐ؟ ܓܠܘܙܐ. إذن y ܦܝܫܐ ܓܠܘܙܐ 4، ܘr ܦܝܫܐ ܣܝܘܡܐ 5، r ܟܠܗ ܥܕܢܐ ܣܝܘܡܐ ܝܠܗ. إذن ܡܢ ܕܐܝܐ y ܦܝܫܐ ܓܠܘܙܐ 4، r ܦܝܫܐ 5. ܐܢ ܐܘܦܢ ܗܘܐ ܡܘܬܒܐ ܠܗ ܐܟܐ ܫܘܝܘܬܐ ܕܐܢܝ ܝܕܥܐ، ܐܘ ܝܕܥܐ ܓܠܘܙܐ ܗܘܐ ܡܘܬܒܐ ܠܗ ܐܟܐ، r ܗܪ ܒܫܩܠܢ ܣܝܘܡܐ، ܣܒܒ ܪܚܩܘܬܐ، ܘy ܒܚܙܢ ܐܢ ܕܝܠܗ ܪܘܒܥܐ ܬܠܝܬܝܐ ܡܐ ܝܠܗ ܓܠܘܙܐ، أكيد ܐܘ ܗܪ ܓܪܓ ܡܬܒܠ ܬܡܐ، ܦܐ ܓܪܓ ܒܚܫܒܢ ܩܐ y. إذن y ܐܝܬܠܝ ܘr ܐܝܬܠܝ، ܐܝ ܐܚܪܢܐ ܦܠܛܢ x ܒܐܘܪܚܐ ܕܦܝܬܓܘܪܣ، ܦܝܬܓܘܪܣ. ܕܐܟܝ ܩܢܘܢ؟ ܐܡܪܚ ܩܢܘܢ ܐܘ ܕܝܠܗ، ܕܝܠܗ ܓܢܝܙܐ ܒܫܒܩܢ ܒܓܢܗ، ܦܝܫܐ r ܡܪܒܥܐ ܒܨܪ y ܡܪܒܥܐ. ܦܝܫܐ ܟܡܐ؟ 25 ܒܨܪ. ܐܘ ܓܠܘܙܐ 4 ܡܪܒܥܐ ܕܝܗ ܦܝܫ 16، ܐܘܐ 16. ܐܝܡܐ ܝܠܗ x ܡܪܒܥܐ. x ܡܪܒܥܐ ܦܝܫܐ ܟܡܐ؟ 25 ܒܨܪ 16، 9. x ܦܝܫܐ ܣܝܘܡܐ 3، ܘx ܦܝܫܐ ܓܠܘܙܐ 3. ܝܢ ܐܘܐ، ܝܢ ܐܘܐ ܒܚܙܢ. ܓܘ ܪܘܒܥܐ ܬܠܝܬܝܐ، ܓܘ ܪܘܒܥܐ ܬܠܝܬܝܐ x ܡܐ ܕܐܟܝ ܗܘܐ ܝܕܥܐ ܕܝܗ؟ ܓܠܘܙܐ. إذن ܫܩܠ ܠܝ x، ܫܩܠܢ x ܓܠܘܙܐ. ܐܢ ܗܘܐ ܐܡܝܪܢ ܢܦܠ ܓܘ ܪܘܒܥܐ ܬܪܝܢܐ مثلا، ܗܐ، ܗܘܐ ܐܡܝܪܢ ܒܚܙܢ ܡܐ ܪܘܒܥܐ ܝܠܗ. ܓܘ ܕܗܘ ܪܘܒܥܐ، x ܓܠܘܙܐ ܐܢ ܣܝܘܡܐ ܗܕܟ ܒܫܩܠܢ. ܕܝܗ ܬܪܝ ܫܘܝܬ̈ܐ ܦܠܛ ܠܗ ܩܐ x. ܐܝܡܐ ܫܩܠ ܠܝ ܫܘܝܘܬܐ؟ ܫܘܝܘܬܐ ܓܠܘܙܬܐ ܣܒܒ ܪܘܒܥܐ ܬܠܝܬܝܐ x ܝܠܗ ܡܢܝܢܐ ܓܠܘܙܐ. x ܙܐ ܦܠܛ ܠܗ، y ܙܐ ܗܘܠܗ، r ܗܘܠܗ، ܚܠܨ ܠܗ. ܟܬܒܢ sine ܗܘܠ ܗܝܠܢ ܗܝܟ، ܟܬܒܢ cosine theta ܦܝܫܐ ܡܐ؟ x ܪܫ r. x ܓܠܘܙܐ 3 ܪܫ 5. Tan theta ܦܝܫܐ y ܪܫ x، ܦܝܫܐ ܓܠܘܙܐ 4 ܪܫ ܓܠܘܙܐ 3، ܦܝܫܐ 4 ܪܫ 3. ܐܝܐ ܓܠܘܙܐ 4 ܪܫ ܓܠܘܙܐ 3، ܦܝܫܐ 4 ܪܫ 3. ܝܕܥܬ ܕܐܙܠܝ ܡܘܚܕܕܐ. ܚܠܨ ܠܗ. ܐܦ ܐܢܐ ܛܘܦܣܐ. ممكن ܝܗܒܠܢ ܕܐܟܝ، ܝܗܒܠܢ ܒܚܕ ܫܟܠ ܐܚܪܢܐ. ܕܐܟܝ ܝܗܒܠܢ ܚܕ ܫܟܠ ܐܚܪܢܐ؟ ܠܐ ܝܗܒܠܢ ܗܕܟܐ. ܠܐ ܝܗܒܠܢ مثلا 4 ܒܪܫ 5. ممكن ܗܪ نفس ܛܘܦܣܐ ܒܐܡܪܚ. Sine ܡܠܐ ܠܗ ܓܠܘܙܐ 4 ܒܪܫ 5. ممكن ܐܡܪ، ܓܠ ܫܦܠܢ، ܐܝܓܗ ܐܢ video ܡܟܠܝܬܘܢ. ممكن ܐܡܪ، ܚܙܚ، ܐܡܪ ܢܦܠ ܓܘ ܪܘܒܥܐ ܬܠܝܬܝܐ، ܟܠ ܪܘܒܥܐ ܕܗܘܐ ܪܒܝ، حتى ܗܘܐ، ܟܠ ܪܘܒܥܐ ܕܝܗܒܠܢ، ܢܦܠ ܓܘ ܪܘܒܥܐ ܬܠܝܬܝܐ، ܘܐܡܪ sine theta، ܝܢ cosine، ܗܕܟܐ ܟܠ ܕܝܗܒܠܢ، ܓܠܘܙܐ 0.8. ܙܘ ܗܘܠ point. ܐܢ ܝܗܒܠܢ point، ممكن ܗܕܟܐ ܝܗܒܠܢ. ܐܢ ܗܘܠ point، ܡܐ ܒܕ ܥܒܕܚ؟ ܒܥܒܕܢ، ܫܪܢ ܠܗ. 0.8، ܐܦ ܐܢܐ ܕܐܡܪܢ sine ܟܡܐ ܝܠܗ ܓܠܘܙܐ؟ 8 ܒܪܫ 10. ܫܚܠܦܢ ܠܗ ܠܬܒܪܐ. ܡܢ ܕܗܘ ܥܣܝܪܝܐ ܠܬܒܪܐ. ܕܐܟܝ ܕܥܒܕܢ ܠܗ؟ ܓܕܡܐ ܦܠܚ 2، 4، ܦܠܚ 2، 5. إذن ܐܢ ܗܘ ܓܕܡܐ ܒܬ ܥܒܕܢ ܓܕܡܐ، ܚܪܬܐ ܒܫܩܠܢ ܐܘܐ قانون ܕsine ܝܠܗ ܐܘܐ y، ܐܘܐ ܝܠܗ r. ܫܩܠܢ y r ܣܒܒ قانون sine ܝܠܗ. ܐܢ ܗܘ ܝܗܒܠܢ cosine theta ܝܠܗ كمثال ܓܠܘܙܐ 0.25. ܐܢ ܝܗܒܠܢ ܗܕܟܐ cosine theta ܝܠܗ ܓܠܘܙܐ 0.25 ܘܢܦܠ ܓܘ ܪܘܒܥܐ ܬܪܝܢܐ. ܬܪܝܢܐ. ܢܦܠ ܓܘ ܪܘܒܥܐ ܬܪܝܢܐ. ܐܫܟܚ sine theta ܘtan theta. Sine theta ܘtan theta ܚܙܚ ܟܡܐ ܝܠܗ. ܗܘܠ ܗܘܐ ܠܢ ܪܘܒܥܐ ܬܪܝܢܐ، ܗܘܠ ܗܘܐ ܠܢ cosine ܕܝܡܐ 0.25 ܓܠܘܙܐ. ܒܬ ܐܬܢ ܫܩܠܢ ܡܐ ܕܥܒܕܚ ܠܗ ܐܘܐ ܩܐ ܕܝܕܥܚ ܐܝܡܐ ܝܠܗ x ܘܐܝܡܐ r. ܕܐܡܪܚ ܐܘܐ ܦܝܫܐ ܓܠܘܙܐ، ܡܠܐ ܠܗ 25 ܡܢ 100، ܦܝܫܐ 25 ܒܪܫ 100. ܥܒܕܚ ܠܗ ܓܕܡܐ، ܦܠܚ 25 ܚܕ، ܟܡܐ 25؟ 4. إذن ܐܘܐ ܦܝܫܐ cosine theta ܟܡܐ؟ 1 ܒܪܫ 4، ܓܠܘܙܐ 1 ܒܪܫ 4. ܘقانون ܕܝܗ ܝܠܗ x ܒܪܫ r. r ܟܠܗ ܥܕܢܐ ܣܝܘܡܐ، إذن r ܦܝܫܐ 4، ܐܘ ܚܕ ܦܠܛ ܠܗ. ܕܥܒܕܚ cosine ܦܝܫܐ ܟܡܐ؟ ܓܠܘܙܐ، ܝܥܢܝ x ܦܝܫܐ ܓܠܘܙܐ 1، x ܦܐܫ ܡܐ؟ ܓܠܘܙܐ 1. ܣܒܒ ܪܘܒܥܐ ܬܪܝܢܐ x ܒܗܘܐ ܓܠܘܙܐ. ܪܘܒܥܐ ܬܪܝܢܐ x ܓܠܘܙܐ. إذن x ܦܠܛ ܠܗ، ܡܐ ܦܝܫܐ ܠܢ؟ y. قانون فيثاغورس. y ܦܝܫܐ، y مربع ܦܝܫܐ r مربع ܒܨܪ x مربع. ܗܪ ܡܢ ܕܐܘܐ، ܗܐ، y ܒܫܒܩܢ ܠܐܟܐ ܐܘ ܢܒܠܢ ܠܐܟܐ ܦܝܫ ܓܠܘܙܐ. x مربع ܣܝܘܡܐ ܝܠܗ ܦܝܫܐ ܓܠܘܙܐ. r مربع ܟܡܐ ܝܠܗ؟ 4 مربع ܕܝܗ 16. إذن ܦܝܫܐ 16 ܒܨܪ ܓܠܘܙܐ 1 مربع ܕܝܗ 1. إذن y مربع ܦܝܫܠܗ ܟܡܐ؟ 15. ܐܢܐ ܣܢܝܩܐ ܕܡܐ؟ ܣܢܝܩܐ ܕy ܝܘܢ. y ܦܝܫܐ ܥܩܪܐ ܕ15، ܣܝܘܡܐ ܘܓܠܘܙܐ ܥܩܪܐ ܕ15. ܕܝܡܐ ܪܘܒܥܐ ܝܠܗ ܡܪܐ ܠܢ؟ ܪܘܒܥܐ ܬܪܝܢܐ. ܪܘܒܥܐ ܬܪܝܢܐ. ܪܘܒܥܐ ܬܪܝܢܐ. y ܡܐ ܡܢܝܢܐ ܦܠܛ ܠܢ؟ ܣܝܘܡܐ. إذن ܐܢܐ ܠܐ ܫܩܠܢ y ܓܠܘܙܐ ܥܩܪܐ ܕ15، ܒܫܩܠܢ y ܦܝܫܐ ܒܣ ܣܝܘܡܐ ܥܩܪܐ ܕ15. y ܫܩܠ ܠܝ ܣܝܘܡܐ ܥܩܪܐ ܕ15. ܐܢ ܗܡܝ ܠܢ ܓܘ ܪܘܒܥܐ ܬܠܝܬܝܐ، ܡܠܐ ܠܗ y ܓܠܘܙܐ، ܒܗܢܐ ܫܩܝܠܐ ܓܠܘܙܐ ܥܩܪܐ ܕ15. ܪܘܒܥܐ ܬܪܝܢܐ y ܣܝܘܡܬܐ ܝܠܗ، ܫܩܠ ܠܝ ܒܣ ܣܝܘܡܐ ܥܩܪܐ ܕ15. ܕܝܗ ܫܪܚ ܐܝܡܐ ܝܠܗ قانون ܚܙܐ ܐܘ ܡܠ ܗܝܠܢ، ܗܘܠ ܗܝܠܢ cosine ܠܐ، ܐܢܐ ܦܠܛܢ sine ܘtan. Sine ܙܘܝܬܐ ܦܝܫܐ y ܪܫ r ܘܦܝܫ ܟܡܐ؟ Y. Y ܟܡܐ ܝܠܗ ܦܠܛ ܠܢ y؟ ܥܩܪܐ ܕ15 ܪܫ r، r 4 ܠܐ، r 4. ܥܩܪܐ ܕ15 ܪܫ 4. ܐܝܐ ܦܝܫܐ ܗܕܟܐ ܕܪܣܬ ܝܠܗ ܣܒܒ ܥܩܪܐ ܗܘܠܗ ܪܫ ܬܒܪܐ، ܟܠܐ ܕܪܣܬ ܝܠܗ، ܨܘܪܬܐ ܦܫܝܛܬܐ ܝܠܗ. Tan theta ܝܠܗ ܡܐ؟ Tan theta ܝܠܗ y ܪܫ x. Y ܟܡܐ ܝܠܗ ܦܠܛܐ ܠܢ؟ ܥܩܪܐ ܕ15. ܥܩܪܐ ܕ15. X ܓܠܘܙܐ 1، إذن ܦܝܫܐ ܓܠܘܙܐ ܥܩܪܐ 15. ܐܝܐ sine ܘcosine ܘtan، ܐܘ ܒܝܠܢ cosine، ܐܚܢܝ ܦܠܛܚ ܠܗ sine ܘtan. ܒܐܝܡܐ ܐܘܪܚܐ؟ ܒܐܢܐ ܩܢܘܢ̈ܐ. ܐܢܐ ܓܪܓ ܝܠܦܚ ܠܗܝ. ܐܢܐ ܦܝܫܝ ܠܢ، ܟܡܢ ܗܐ ܝܗܒܠ ܠܢ، ܦܠܛܢ، ܬܪܝ ܒܝܗܒܠ ܠܢ، ܦܠܛܢ ܐܚܪܢܐ. ܐܢ ܠܐ ܝܗܒܠ ܠܢ ܙܐ ܐܚܢܝ ܝܥܢܝ ܡܦܠܛܚ ܠܗ ܕܐܟܝ، ܕܐܟܝ ܕܝܗܒܠ ܠܢ ܐܢܐ ܫܘܝܬ̈ܐ. ممكن ܝܗܒܠ ܠܢ ܒܐܘܪܚܐ، ممكن ܝܗܒܠ ܠܢ ܒܐܘܪܚܐ ܕܦܚܡܐ، ܬܘܪܐ، ܕܐܟܝ ܗܠ ܕܝܗ ܗܘܠ ܠܢ، ܕܐܟܝ ܕܗܘܠ ܠܢ، ܗܠ ܕܝܗ ܗܙܘܡܐ ܐܟܐ، ܝܗܒܠ ܠܢ ܒܐܘܪܚܐ ܕܢܘܩܙܐ، ܝܗܒܠ ܠܢ ܐܘ ܢܘܩܙܐ، ܐܢܐ ܡܦܠܛܢ ܟܡܐ، ܐܘ X، ܐܘ Y، ܡܢ ܕܝܗ ܦܠܛ ܠܗ R، ܘممكن ܝܗܒܠ ܠܢ ܬܘܪܐ، ܐܡܪܢ sine ܕܐܝ ܙܘܝܬܐ، ܝܥܢܝ sine theta ܝܠܗ ܐܘ ܡܢܝܢܐ ܪܫ ܕܐܘ ܡܢܝܢܐ، ܝܗܒܠ ܠܢ ܪܘܒܥܐ، ܡܦܠܛܢ ܠܗ X Y، ܘممكن ܡܐ ܝܗܒܠ ܠܢ، ܝܗܒܠ ܠܢ ܡܢܝܢܐ ܥܣܝܪܝܐ، ܐܚܢܝ ܥܒܕܚ ܠܗ ܡܐ؟ ܐܘܪܚܐ ܕܬܘܪܐ، ܘܚܪܬܐ ܡܦܠܛܢ ܠܗ X ܘR ܝܢ Y ܘR. ܒܬܪ ܕܐܢܝ ܡܬܚܒܢ ܠܗ، ܡܐ ܦܠܛܚ؟ ܦܠܛܐ ܠܢ ܫܘܝܬܐ ܐܚܪܢܐ. ܝܥܢܝ ܐܢ X ܘR ܗܘܐ ܠܝ، ܦܠܛܐ ܠܝ Y. ܐܢ Y ܘR ܗܘܐ ܠܝ، ܦܠܛܐ ܠܝ X. ܘܗܕܟ، مادام X ܘY ܘR ܬܠܬܢ ܦܠܛ ܠܗܝ، إذن ܡܐ ܦܠܛܐ ܠܢ؟ ܦܠܛܐ ܠܢ sine ܘtan ܘcosine، ܟܠ ܡܢܕܝ ܕܗܘܐ ܠܢ ܬܪܝ ܐܚܪ̈ܢܐ ܦܝܫܐ ܣܢܝܐ ܩܐ ܡܫܟܚܬܝ. ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ. ܚܪܬܐ ܫܪܚ ܠܗ ܕܪܫܐ ܬܪܝ. ܕܪܫܐ ܕܐܬ.